ກຄ້າເນາະ ບຶດໜຶ່ງເນາະ. ດຽວເຮົາເປີດເພງເນາະ. ມາໄວ້. ມາເບິ່ງຂວັນເຂົ້າແລ້ວນະ. ມາໄວ້ ມາໄວ້ນີ້. ອັນເຮັດຂໍ້ທີສາມເນາະ. ນີ້ບໍ່ລົມແລ້ວຫວາ? ເຮັດຂໍ້ທີສາມເນາະ ກໍຄືໃບເຕີຍເດີທຸກຄົນ. ປີນຂຶ້ນໄປເກັບມະມ່ວງອີກແລ້ວເຫຣອ? ผมบอกแล้วไง ให้ตะกร้อสอย เอ็งอย่ามาดูถูกฝีมือการปีนต้นไม้ของพ่อนะ สวัสดีครับพ่อ สวัสดีค่ะคุณปู่ สวัสดีจ้ะขวัญข้าว ไม่เจอตั้งนาน นี่จะสูงเท่าพี่เผือกแล้วนะ ใครว่าล่ะคะ หนูสูงกว่าค่ะ ມາໄວ ມາໄວລີ້. ຫິວແລ້ວ ເລືອກກິນ. ເອົາເບິ່ງໜັງ. ເຮົາກຳລັງເບິ່ງຂວັນເຂົ້າເລີຍ. ສະບາຍດີເນາະ. ເຮົາເນາະ ກິນອັນນີ້ເນາະ. ນ້ອງວ່າຢາກກິນເດີ. ຕົວຄົນໃຫ້ເດີ. ເຮົາຕ້ອງຄົນໃຫ້ເອື້ອຍເນາະ. ເຕັ້ນເນາະ ບໍ່ເຕັ້ນເນາະ ເຕັ້ນເນາະ. ຕອນນີ້ລາວຫິວ ໃຫ້ລາວກິນ. ແມ່ອອກໄປ ແມ່ລາວອອກໄປ ແມ່ລາວອອກໄປຊື້ນ້ຳຕານເນາະ. ກິນໄວ້. ຢ່າລືມຊື້ຊ່ອຍເດີ. ສະບາຍດີຜູ້ທີ່ເຂົ້າມາໃໝ່ເດີ. ຢ່າລືມຊື້ບຸ້ນຊ່ອຍເຮົາແດ່ເດີ. ຈະມີສາມລົດຊາດເດີ. ມີໃບເຕີຍ ອັນຊັນ ໝາກພ້າວເດີ. ກັບຕອນນີ້ເຮັດອັນນັ້ນໃບເຕີຍເດີ. ອັນຊັນຫາບໍ່ເຮັດໄປ. ປ້າ. ເຂົ້າມາໄດ້ໄໝ? ອັນຂ້າງນີ້ເນາະ. ສະບາຍດີ. ຢ່າລືມຊື້ຫຸ້ນຊ່ອຍພວກເຮົາແດ່ເດີ. ດຽວບຶດໜຶ່ງເຮົາມາເດີ. ເດີ. ອັນ ຈະມີຫຼາຍຢ່າງເດີ ມີວຸ້ນ ໃບເຕີຍ ອັນຊັນ ໝາກພ້າວ. ຖ້າໃຜຊິສັ່ງໄປວັນເກີດ ໄປບຸນໄປສິນກະຊື້ໄດ້ ສັ່ງໄດ້ເດີ ເຮົາມີໃຫ້ເດີ. ຕອນນີ້ເຮົາກຳລັງເຮັດໄປສົ່ງລູກຄ້າ ແລ້ວກະອອກໄປຂາຍເນາະ ຕອນສວຍກິນເຂົ້າແລ້ວກະອອກໄປຂາຍເນາະ. ແມ່ນລະ ຕອນນີ້ກຳລັງເຮັດໃບເຕີຍເນາະ ເພາະວ່າເມື່ອກີ້ຫາກໍເຮັດອັນຊັນໄປເນາະ. ອັນນີ້ມາໄວ້. ລອງລູກຄ້າແດ່ລູກ ເວົ້າວ່າຫຍັງກະໄດ້ໄໝ ເຂົາເຈົ້າຊິເບື່ອ. ດຽວບາດໜຶ່ງເຮົາເອົາຊິງກ່ອນເດີ. ນີ້ກິນໄມ່ໝົດຫຼອກ ກໍໄມ່ໄດ້ໃຫ້ກິນພ້ອມກັນນີ້ ບາງຢ່າງຍັງເກັບໄວ້ໄດ້ ຂອງໃນກະລອງນີ້ເອງທີ່ເປັນຜູ້ຈະກິນນະ ມະນາວພວກເນີ້ຍ ກິນເຂົ້າແລ້ວຍັງຕ້ອງເກັບໃສ່ຕູ້ເຢັນນະ ໄມ່ຕ້ອງເອົາໜັງສືພິມອອກ ນີ້ນ້ຳຕານ ແບບນີ້ແຫຼະ ໄຂ່ໄກ່ກໍດ້ວຍ ແຊ່ຕູ້ເຢັນເໝືອນກັນ ແລ້ວຢ່າລືມວາງທາງບ້ານຂຶ້ນດ້ວຍລະ ຈະໄດ້ເກັບໄດ້ນານຂຶ້ນອີກ. ພໍ່ຄະ ພໍ່ຫ້າມເດີນສະດຸດເດັດຂາດ ນີ້ຢືນໄວ້ ໄມ່ງັ້ນເນີ້ຍ ລືມທີ່ສຸມຫົວໝົດແນ່ໆເລີຍຄ່ະ. ອ້າວ ຂ້າຈົດມາໃຫ້ແລ້ວ ຢ່າລືມນີ້ ມະພ້າວນ້ຳຫອມຂອງໂປດເອງໄງ ພວກນີ້ເກັບໄດ້ນານ ທັງອະລ່ອຍ ທັງປະຢັດເງິນ ຄຸ້ມ. ເອົາໄປກ່ອນນະລູກ. ແລ້ວເອົາກະທິມາໃຫ້ເອື້ອຍໜຶ່ງໄວ້. ພໍ່ຈະໂທຫາ. ຄ່ະພໍ່ ຂັບລົດດີໆນະຄະ. ດູແລຕົວເອງນະລູກ ເປັນເດັກດີນະ. ຂອບໃຈນະລູກ. ນີ້ ດຽວປູ່ຈະພາໄປທ່ຽວຫ້າງຜັກບ້ານທຸ່ງ ຢາກໄປໄໝ? ນີ້ມັນຊຸບເປີມາເກັດຊັດໆເລີຍນະຄະເນີ້ຍ. ຄວາມຄິດດີ ໄວ້ປູ່ປ່ຽນມາຮຽກຂອງຊຸບເປີມາເກັດ ຖ້າຈະເໝາະ. ນີ້ໆໆ ປູ່ມີສະນ້ຳດ້ວຍນະ ຢາກໄປດູໄໝ? ສະວ່າຍນ້ຳເຫລອຄະ? ໂອ້ໂຫ ສະນ້ຳຂອງຄຸນປູ່ໃຫຍ່ຈັງເລີຍຄ່ະ. ນີ້ມາເວົ້ານຳເພິ່ນແດ່ໄວ້ ກວ້າງນະຄະ ທຳໄມໄມ່ສ້າງບ້ານຫຼັງໃຫຍ່ໆລະຄະ? ເນີ້ຍ ສວນກັບສະນ້ຳຂອງຄຸນປູ່ໃຫຍ່ກວ່າບ້ານອີກນະຄະ. ກໍປູ່ທຳຕາມຫຼັກເລກຊຸດມະຫັດສະຈັນນະສິ. ຮະ? ເລກຊຸດ? ກໍເພື່ອໃຫ້ຊາວນາຮູ້ຈັກຈັດສັນພື້ນທີ່ ແລະ ແຫຼ່ງນ້ຳໃຫ້ເກີດປະໂຫຍດສູງສຸດ. ຢ່າງຂອງປູ່ຈະແບ່ງພື້ນທີ່ທັງໝົດເປັນສີ່ສ່ວນ. ອັນນີ້ກຳລັງສັ່ງນ້ຳຕານເພື່ອຊິໃສ່ໃນວຸ້ນເນາະ. ທຳນາໄວ້ປູກ ອັນນີ້ບໍ່ຖ້າໃສ່ໄຂ່ເດີ. ສູດນີ້ ທຳສວນປະສົມໄວ້ປູກຜັກຜົນລະໄມ້ 30 ທີ່ເຫຼືອອີກ 10 ກໍໄວ້ປູກບ້ານ. ຄຸນປູ່ເກັ່ງຈັງເລີຍຄ່ະ. ປູ່ໄມ່ໄດ້ເກັ່ງຫຼອກ ປູ່ກໍແຄ່ທຳຕາມຄຳສອນເທົ່ານັ້ນເອງ. ຢ່າລືມມາຊື້ຊອຍເດີ. Yes! ໂອ້ໂຫ ເປະເລີຍ. ເຈົ້າຈອມ. ອ້າວ ປູ່ທອງ ເລ່ນອະໄລຢູ່ຄົນດຽວເນີ້ຍ? ສະຫວັດດີຄັບ ພໍ່ ປູ່ທອງມາຫາ ພໍ່. ວ່າໄງລຸງທອງ? ສະບາຍດີ ຜູ້ທີ່ເຂົ້າມາໃໝ່ເດີ. ໃຊ່ ນີ້ຂວັນຂ້າວ ຫຼານສາວຂອງຂ້າ. ສະຫວັດດີຄ່ະຄຸນລຸງ. ຂວັນຂ້າວ ນີ້ລຸງສົມຊາຍເປັນເພື່ອນບ້ານປູ່ ສ່ວນນັ້ນເຈົ້າຈ ກັບໜູນັ້ນແຫຼະ. ຈອມ ທັກທາຍຂວັນຂ້າວໜ່ອຍສິລູກ ເປັນເພື່ອນກັນໄວ້ ພໍເປີດເທີມຈະໄດ້ໄປຮຽນດ້ວຍກັນໄງ. ໄປຫຼິ້ນກັນປະ? ດຽວນີ້. ແລ້ວປີນີ້ຈະເອົາຍັງໄງ? ເອງຈະໄມ່ປູກຂ້າວຈິງໆເຫຼີ? ໃຊ່ລຸງ ฉันว่าจะไปปลูกข้าวโพดแทน ເຫັນເຂົາວ່າຈະມີແລກຂາຍ. ມັນກໍດີນະ ທີ່ເອງຄິດຈະປູກຢ່າງອື່ນ ແຕ່ຍັງໄງກໍຕ້ອງປູກຂ້າວດ້ວຍ ເພາະຖ້າວັນໜຶ່ງລາຄາຂ້າວໂພດມັນຕົກຂຶ້ນມາ ເອງກໍຍັງມີຂ້າວໄວ້ຂາຍໄດ້ນະ. ຈະໃຫ້ປູກຂ້າວ ຜົມກໍໄມ່ມີເມລັດພັນຈริງໆ. ໂອ້ຍ. ປີນີ້ເອງມາຊ່ວຍຂ້າຕົກກ້າກໍແລ້ວກັນ ແລ້ວດຽວຂ້າຈະແບ່ງຕົ້ນກ້າໃຫ້ໄປປູກ. ມອດກ່ອນບໍ່? ສະບາຍດີ ສະບາຍດີ ລາ ສະບາຍດີ. ທຳໄມສະນ້ຳບ້ານເທີມັນແຫ້ງແບບນີ້ລະ? ໜ້າແລ້ງອະ ນ້ຳມັນກໍແຫ້ງແບບນີ້ແຫຼະ. ນີ້ ເທີຈະຍ້າຍມາຢູ່ທີ່ນີ້ເຫຼີ? ພໍ່ໃຫ້ມາຢູ່ກັບຄຸນປູ່ຊົ່ວຄາວ. ອ້າວ ທຳໄມອະ? ກຸງເທບໄມ່ດີເຫຼີ? ພໍ່ເທີເຖິງເອົາເທີມາໄວ້ທີ່ນີ້. ນີ້ ພໍ່ໄມ່ໄດ້ຖິ້ມເຮົານະ ພໍ່ໃຫ້ມາຢູ່ແປັບດຽວ ແລ້ວດຽວພໍ່ກໍມາຮັບເຮົາກັບແລ້ວ. ແລ້ວພໍ່ເທີບອກໄໝວ່າຈະມາຮັບກັບເມື່ອໄຫຼ່? ແບບເນີ້ຍໂດນຖິ້ມຊົວ. ໄມ່ຈິງ ພໍ່ໄມ່ມີທາງຖິ້ມເຮົາ ພໍ່ຮັບປາກແລ້ວວ່າຈະກັບມາຮັບເຮົາໄປຢູ່ດ້ວຍກັນເໝືອນເດີມ. ຕອນແມ່ຖິ້ມເຮົາໄປອະ ແມ່ກໍບອກແບບນີ້ແຫຼະ ແລ້ວແມ່ກໍໄມ່ກັບມາອີກເລີຍ. ໄມ່ຈິງ. ໂກດທຳໄມເນີ້ຍ? ກໍເຮົາພູດຄວາມຈິງອະ. ແມ່ວ່າມຶງອັນໃດກໍໄດ້ ແຕ່ເວົ້າກັບຄົນ. ສະບາຍດີ ຜູ້ທີ່ເຂົ້າມາໃໝ່ເດີ. ສາລີ ດຽວເບິ່ງໜຶ່ງເດີ ມາລາວ. ຕອນນີ້ກຳລັງເຮັດອັນຕໍ່ໄປເນາະ. ສາລີ ມານີ້ໄວ. ສະບາຍດີເດີ ສັກຄູ່ ບາດນີ້ມາໃສ່ນ້ຳຕານ. ໃສ່ນ້ຳຕານເລີຍເດີ ບາດນີ້ເດີ. ໄມ່ຈິງ ພໍ່ໄມ່ມີທາງຖິ້ມເຮົາ ພໍ່ຮັບປາກແລ້ວວ່າຈະກັບມາຮັບເຮົາໄປ มาอยู่ด้วยกันเหมือนเดิม ตอนแม่ทิ้งเราไปอ่ะ แม่ก็บอกเราแบบนี้ แล้วแม่ก็ไม่กลับมาอีกเลย ไม่จริง เออ โอ้โห จะโกรธทำไมเนี่ย ก็เราพูดความจริงอ่ะ เด็กๆ เล่นกันสนุกไหม คะ พ่อโทรมาหาหนูหรือยัง โดย ສະບາຍດີ ບາດນີ້ນັ້ນເຮົາຊິມອບແລ້ວເດີ ອັນນ່າ ດຽວມາໄລຟ໌ສົດໃຫ້ນາຍຂະໜາດເດີ ອາຫານການຢູ່ການກິນ ໂອເຄ ຍັງໄລຟ໌ຢູ່ຫວາ? ຕອນນີ້ມີຜູ້ປ່ວຍເນາະ ທີ່ເພິ່ນເປັນ ປະສົບຜົນກ່ຽວກັບມະເຮັງເນາະ ເພິ່ນມາປຶກສາກ່ຽວກັບສູດອາຈານໄມຣົມເນາະ ຈະໄດ້ແນະນຳເພິ່ນກ່ອນເນາະ ວ່າການຢູ່ການກິນເປັນແນວໃດ ແລະ ສຳລັບຜູ້ໃດທີ່ມີພີ່ນ້ອງ ຫຼືວ່າຫຼາຍໆຄົນທີ່ກຳລັງປະສົບຜົນໂຕນີ້ນະ ຢາກມາປຶກສາຫຼາຍໆສາດເນາະ ເພາະຊູຊີໄດ້ຜ່ານຈຸດນີ້ມາລະດັບໜຶ່ງແລ້ວ ຫຼາຍໆສາດເນາະ ໂດຍສະເພາະແມ່ນທຳມະຊາດບຳບັດ ຊູຊີສາມາດແນະນຳໄດ້ເນາະ. ໂອເຄ ດຽວຈັກໜ່ອຍຊິພາເພິ່ນມາເບິ່ງວ່າ ເດ້ ຫຼັງຈາກນັ້ນແລ້ວຂ້ອຍ